ମଙ୍ଗଳ ଆଗରେ ପଶୁନା। ଭଗବାନ ମଙ୍ଗଳାୟ ପୁନଃ ହୃଦୟ ଜନାର୍ଦ୍ଦନः। এই তো যা পড়ছি। ରାମ ଲକ୍ଷ୍ମଣ ଓಂ ପୁଷ୍ପେ ପୁଷ୍ପେ ମହାପୁଷ୍ପେ ଓಂ ଫର୍ଷା ପୁଷ୍ପ ଶୁଦ୍ଧ୍ୟାୟ ନମଃ ହିତ୍ୱାହ। ବ୍ରହ୍ମାମରୁତମ୍ स्तोत्रं दिविदैः पदैः वेदै साङ्गपद कर्म उपनिषदै गायन्ति यः सामगान् ध्यानावस्थितमनसां।